এই সেই দুন্ধুলি রাজস্বর অস্থি পর্বত আকার হই পড়িয়াছি অস্থি। এই দেখো মিত্র বল, এই দেখো মিত্র বল, ମୋର ବାମ ପାଦ ଢୁଙ୍ଗୁଅଛି ଏ ଦୁନ୍ଦୁଲିର ଅସ୍ଥି। ତୁମେ ସେଠାରେ ଅପେକ୍ଷା କର ମିତ୍ର ବର, ତୁମେ ସେଠାରେ ଅପେକ୍ଷା କର। ହଁ ମିତ୍ର ବର, ତୁମେ ସେଠାରେ ଅପେକ୍ଷା କର। বহুদিন হেলা পড়ি রহিছিল এই নষ্ট হয়ে যাইছিল অবস্থা। আর ସେଥିପାଇଁ ବାମ ପାଦେ ଫିଙ୍ଗି ଦେଲେ ତାକୁ। କିନ୍ତୁ ଆଉ ଏକ ପରୀକ୍ଷା ଜଳ ଯାଇ ମୋର ହୋଇବ ବିଶ୍ୱାସ। ମିତ୍ର ବର, ଆଉ ଏକ ପରୀକ୍ଷା ମିତ୍ର ବର, ଏ ଦେଖ এই সেই শব্দ ছড়। এই শব্দ ছড়କୁ ଏକା ସ୍ୱରେ କହିଲେ ଛେଦର ଜାଣିବି ମିତ୍ର, ତୁମେ ନିଶ୍ଚୟ ବସିପାରିବ ବୀର ବାଣୀ ରାଜ ପ୍ରାଣ। ବୀର ବାଣୀ ରାଜ मित्रंको ठहरा शांत हुआ रे सारा।
सकुदरी तू हमसिता हकुधरी Prasadavathori